ဝၼ်းထႃး ဢၽိဝၢတ်ႈ ဢၼ်ႇၶျလီႇ ဝၼ်းထႃး ဢၽိဝၢတ်ႈ ဢၼ်ႇၶျလီႇ ၼႆႉ ၶေႃၼႆႉ ဢဝ်ၵႂၢမ်းၼႆႉ ၵႂႃႇယဝ်ႉၼေႃႈ။ ဢဝ် ၵႂႃႇၽွမ်ႉၵၼ်ၼႃႇ။ ဢၼ်ၼၼ်ႉ ၼွင်ႉ ဢၼ်ႇၶျလီႇ ဝၼ်းထႃး ဢၽိဝၢတ်ႈ ဢၼ်ႇၶျလီႇ ဝၼ်းထႃး ဢၽိဝၢတ်ႈ ဢၼ်ႇၶျလီႇ ဝၼ်းထႃး ပုတ်ႉထၽြႃးလူင်ႁဝ်းသင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၶတ်းယဵၼ်ၸႂ် ႁႂ်ႈလွတ်ႈတၢင်းပဵၼ် ၵိလေႇသႃႇ လွင်ႈလပ်းသိင်ႇ လွင်ႈဢမ်ႇလီၼႆႉ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ ၵေႃးတမၽြႃးလူင်ႁဝ်းသင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၶတ်းယဵၼ်ၸႂ် ႁႂ်ႈလွတ်ႈတၢင်းပဵၼ် ၵိလေႇသႃႇ လွင်ႈလပ်းသိင်ႇ ၵႃႇမထမ်ႇမႃႇ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ တွင်းဝႆႉယူႇၵူႈယၢမ်း ပဵၼ်ၵူၼ်းမႃး တလွၼ်ႉပၢၼ်ၵႅပ်ႈၵမ်းၼိုင်ႈ ထုၵ်ႇလီမီး ယႃႇပေႁႂ်ႈလိုမ်းဢဝ် လွင်ႈဢမ်ႇလီၼႆႉ ၵႂၢင်ႈလွတ်ႈယူႇလႆႈသေၵမ်း။ ထုၵ်ႇလီမႃး ယွၼ်းသူးဢဝ် သူးတွင်းၽႅဝ် ႁႂ်ႈထိုင်ႁွတ်ႈၼိပ်ႉပၢၼ်ႇ ယႃႇပေႁႂ်ႈမီးၵႂၢမ်းၸၢၼ်ႇၽေး ထုၵ်ႇလီႁႂ်ႈတွင်းဢဝ် လွင်ႈဢမ်ႇလီၼႆႉ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ လႆႈၵႃႈ လႆႈၵႃႈ။ ၶတ်းၵိူၼ်းၼႃႇ။ ဢဝ်လူင်းပႆၼေႃႈ။ ဢဝ်ၼမ်ႉဢၼ်ၼၼ်ႉ။ ပုတ်ႉထၽြႃးလူင်ႁဝ်းသင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၶတ်းယဵၼ်ၸႂ် ႁႂ်ႈလွတ်ႈတၢင်းပဵၼ် ၵိလေႇသႃႇ လွင်ႈလပ်းသိင်ႇ ၵႃႇမထမ်ႇမႃႇ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ မီး မီး။ ၵေႃးတမၽြႃးလူင်ႁဝ်း မွၵ်ႇၼႄဝႆႉ မိူင်းၵူၼ်းၼႆႉ ပေႃးၶႂ်ႈၶတ်းယဵၼ်ၸႂ် ႁႂ်ႈလွတ်ႈတၢင်းပဵၼ် ၵိလေႇသႃႇ လွင်ႈလပ်းသိင်ႇ လွင်ႈဢမ်ႇလီၼႆႉ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ တွင်းဝႆႉယူႇၵူႈယၢမ်း ပဵၼ်ၵူၼ်းမႃး တလွၼ်ႉပၢၼ်ၵႅပ်ႈၵမ်းၼိုင်ႈ ထုၵ်ႇလီမီး ယႃႇပေႁႂ်ႈလိုမ်းဢဝ် လွင်ႈဢမ်ႇလီၼႆႉ ၵႂၢင်ႈလွတ်ႈယူႇလႆႈသေၵမ်း။ ထုၵ်ႇလီမႃး ယွၼ်းသူးဢဝ် သူးတွင်းၽႅဝ် ႁွတ်ႈထိုင်ၼိပ်ႉပၢၼ်ႇ။ မၼ်းထဵင်လႆႈလႄႈၼႃႇ။ ပေႃးဝႆႉၵွၼ်ႇၼႃႇ။ ၵူႈပီလူး ၸွင်ႇၸဵပ်းၼႃႇ။ ၵူႈပီၵေႃႈၸဵပ်း။ ဢၼ်ၼႆႉမၼ်းၼႆႉ ၶဝ်ႈလႄႈၼႆႉ။ ဢၼ်လႂ်လႃႇလုၵ်ႈ။ ဢၼ်လႂ်လႃႇလုၵ်ႈ။ ဢၼ်ၸဵပ်းလုၵ်ႈ။ ဢဝ်ယိၼ်း။ ၵႃႈၼႆႉသႂ်ႇသိူဝ်ႈ။ ဢဝ်ထၢၼ်ႇ ဢဝ်ၼႃႇ ဢၼ်ၼႆႉ ၵူၼ်းၼႆႉ ၵူၼ်းၼႃႇ။ ၶဝ်ႈလႄႈ လူၺ်ႈလႄႈၶႃႈ။ သွင်ၵေႃႉ ၵႆႉလႄႈ ၸမ်ၼႃႇဝႃႈ ၸမ်ယဝ်ႉၼႃႇဝႃႈ ၵူၼ်းၼေႃႈ။ ၵိၼ်မူၼေႃႈ ယၢမ်းၼၼ်ႉ ၵိၼ်ၽၢႆၼႆႉ။ ၼႆႉၼေႃႈ မူမီးဝႆႉ။ ႁၼ်မႆႈ။ မႃး မႃး ၼႆႉၶႃႈ။ မႃးတီႈၼွင်ႉပႃႉ။ လဵပ်ႈလွႆးလႄႈ။ ဢူဝ်ႇၶေႇ ဢူဝ်ႇၶေႇ ဢူဝ်ႇၶေႇ။ ႁႃး။ ၶွင်ပိူၼ်ႈ ၸိုဝ်ႈၵၼ် ႁဵတ်းယၢပ်ႇၶိုၼ်းၼေႃႈ။ ပီႈၼွင်ႉ မင်ႇၵလႃႇလႄႈ ပိင်ႇၺႃႇလူင် ၵေႃႈ ၸင်ႇလႅင်းပွင်ႇတွင်းတီႈ ႁဝ်းၶႃႈ ယွၼ်းထိုင် သမ်ႇမႃႇၼိပ်ႉပၢၼ်ႇ ၶွင်သတေႇၽူႈမၢၵ်ႈ ယႃႇႁူႉယႃႇလၢင်ႇ လွႆၵၢၼ် ဢၼ်လႆႈပဵၼ်ၼမ်ႉပၢၼ် သုတ်းလွင်ႈ ၶၢဝ်းလၢတ်ႈဝႆႉ တႃႇၼိပ်ႉပၢၼ်ႇ သႃႇရိတယေႃး ႁေႃးတု သႃႇထု သႃႇထု။ လုၵ်ႉတေဢဝ်မိုဝ်း 10 ၼိဝ်ႉ ယုၵ်ႉတၢင်ႇၵိဝ်ႈၵေႇသႃႇ ၽႃႇဝၼႃႇ ယွၼ်းသူးၵၢဝ်ႇထိုင် ပဵၼ်တီႈပိုင်ႈႁႂ်ႈၸႂ်ၵတ်းယဵၼ် ပဵၼ်သဵၼ်ႈတၢင်းႁႂ်ႈႁွတ်ႈယိူင်းမၢႆ သိုပ်ႇသၢႆၸႂ် ထႅင်ႈၶမ်းၽြႃးပဵၼ်ၸဝ်ႈ။ ၸၢတ်ႈပၢၼ်ပဵၼ်ၵူၼ်းဝၼ်းလင် လွင်ႈသင်ၵိုဝ်းသမ်ႉပိူင် ထႅင်ႈႁိူဝ်ႈႁိူင်း ၵူတ်ႇၵႂၢင်ႈပွႆႇပၼ် ယၢတ်ႇၼမ်ႉဢၼ်ၸိုၼ်ႈသႂ်လၢင်ႉပၼ် ပွႆႇၽႃႈဝၢင်းႁႂ်ႈမွၵ်ႇၶႂၢင်ၵၼ် တဵမ်ထီႈတဵမ်သတ်းၵူၼ်းႁႂ်ႈၸႂ်ၸႃႇ။ ပုတ်ႉထင်ႇ သရၼင်ႇ ၵတ်ႉ ၶႃႇမိ ထမ်ႇမင်ႇ သရၼင်ႇ ၵတ်ႉ ၶႃႇမိ သင်ႇၶင်ႇ သရၼင်ႇ ၵတ်ႉ ၶႃႇမိ။ ဢမ်ႇဝၢႆး ၼႂ်းလၢႆးလူင်မိူင်းၵူၼ်းၵၢင်ၼႆႉ လိူဝ်သေထွၼ်တြႃးတေမီးသင် လိူဝ်သေၵမ်ၽြႃးတေမီးသင် ပဵၼ်ႁူမ်ႈငဝ်းပိူင်လႅင်းၵတ်းယဵၼ်ၸႂ်။ လုၵ်ႉတေဢဝ်မိုဝ်း 10 ၼိဝ်ႉ ယုၵ်ႉတၢင်ႇႁိဝ်ႈၵေႇသႃႇ ၽႃႇဝၼႃႇယွၼ်းသူးၵၢဝ်ႇထိုင် ပဵၼ်တီႈပိုင်ႈႁႂ်ႈၸႂ်ၵတ်းယဵၼ် ပဵၼ်သဵၼ်ႈတၢင်းႁႂ်ႈႁွတ်ႈယိူင်းမၢႆ သိုပ်ႇသၢႆၸႂ် ႁႅင်းၶမ်းၽြႃးပဵၼ်ၸဝ်ႈ။ ၸၢတ်ႈပၢၼ်ပဵၼ်ၵူၼ်းဝၼ်းလင် လွင်ႈသင်ၵူႈသမ်ႇပိူင် လႅမ်ႁိူဝ်ႈႁိူၼ်းၵူတ်ႇၵႂၢင်ႈပွႆႇပၼ် ယၢတ်ႇၼမ်ဢၼ်ၸိုၼ်ႈသႂ်လၢင်ႇပၼ် ပွႆႇၽႃႈဝၢင်းႁႂ်ႈမွၵ်ႇၵႂၢင်ႈၵၼ် တဵမ်ထီႈတဵမ်သတ်းၵူၼ်းႁႂ်ႈၸႂ်ၸႃႇ။ ပုတ်ႉထင်ႇ သရၼင်ႇ ၵတ်ႉၶျႃႇမိ။ ထမ်ႇမင်ႇ သရၼင်ႇ ၵတ်ႉၶျႃႇမိ။ သင်ႇၶင်ႇ သရၼင်ႇ ၵတ်ႉၶျႃႇမိ။ ပုတ်ႉထင်ႇ သရၼင်ႇ ၵတ်ႉၶျႃႇမိ။ ထမ်ႇမင်ႇ သရၼင်ႇ ၵတ်ႉၶျႃႇမိ။ သင်ႇၶင်ႇ သရၼင်ႇ ၵတ်ႉၶျႃႇမိ။ လႅၵ်ႈၸႂ်မႂ်းၶႃႈ လႅၵ်ႈၸႂ်မႂ်းၵၼ်လႄႈ ၵွၵ်းၵႅဝ်ႈ မီးယူႇၵမ်းလဵဝ်မႃး ၵွၵ်းၵႅဝ်ႈ။ ၵမ်းၶႃႈလဵဝ်မႃး ၵွၵ်းၵႅဝ်ႈၼႃႇ။ ၵမ်း ထၢႆႇဝီႇတီႇဢူဝ်ႇၵွၼ်ႇ ဝီႇတီႇဢူဝ်ႇၵွၼ်ႇ ဝီႇတီႇဢူဝ်ႇၵွၼ်ႇ။ ထၢႆႇဝီႇတီႇဢူဝ်ႇၵွၼ်ႇ ဝီႇတီႇဢူဝ်ႇၵွၼ်ႇ လဵဝ်ၵွႆႈထၢႆႇႁူပ်ႉ။ လွႆးလွႆးၼႃႇ 32 ၵမ်းဢေႃႈၼႃႇ ၵမ်းမၼ်း ၸႂ်ယဵၼ်ယဵၼ် 12 ၵမ်းၼႃႇ။ ဢေႈ ၼွႆႉ ဢဝ်မိုဝ်းၵွင်ႈၼႃႇ ၵူမ်ႈဝီႇတီႇဢူဝ်ႇၼႃႇ။ ယိပ်းဝႆႉ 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 ႁွင်ႉဝႆႉၼႆႉ ႁွင်ႉတႆးၼႆႉ။ လဵဝ်ယိပ်းတူဝ်ၼႆႉ ထၢႆႇတႆးၵူၼ်းၼႃႇ။ ၵၢပ်ႈဢဝ် ထၢႆႇ ထၢႆႇ။ ၵႃႈတင်ႈဢဝ် လဵဝ်ၵွၼ်ႇ ၸႂ်ယဵၼ် ၸႂ်ယဵၼ်။ လူင်းၵႂႃႇၼႃႇ။